ຫຼືມີຄົນທີ່ມາດ່າເຮົາ ຢ່າໄປໂທດຄົນດ່າເດ້. ສ່ວນມາກມັນຊິໂທດຄົນດ່າເນາະ. ມັນຊິໂທດຄົນດ່າວ່າດ່າກູໂດຍສາເຫດຫຍັງ? ກູໄປເຮັດແມ່ງຫຍັງໃຫ້ມຶງເຈັບປວດແສບຮ້ອນ ແມ່ນບໍ່ລະ? ກູໄປຂຶ້ນຢຽບຫົວພໍ່ຫົວແມ່ມຶງບໍ? ວ່າເດ້. ເຂົ້າໃຈບໍ່ລະ? ຢ່າລືມຄຳວ່າເມື່ອໃດກໍຊ່າງ ທີ່ເຮົາໂກດ ກຽດ ຄຽດແຄ້ນ ຫວັງທຳຮ້າຍ ແລະ ທຳລາຍບຸກຄົນໃຫ້ຜູ້ອື່ນເສຍຫາຍຕາຍ ເວລານັ້ນເຮົາກຳລັງທຳຮ້າຍຕົວເອງຢ່າງຄາດບໍ່ເຖິງ. ຄາດບໍ່ເຖິງຕິ ຖ້າມັນຫົວໃຈວາຍຕອນນັ້ນ ມັນຕາຍປັບ ມັນລົງນະລົກເລີຍ ເຫັນບໍ່ລະ? ມັນໃຫ້ໂທດຕົວເອງເດ້ລະ. ຈັ່ງຊັ້ນແຫຼະ ແມ່ນເຮົາຊິນອນຄິດຢູ່ບ້ານ ຜິດກັນໄປແຕ່ສອງມື້ ໄປຄິດເຖິງຍາມໃດສູນຂຶ້ນຍາມນັ້ນ ນັ້ນແນະ. ຖ້າມັນຕາຍຕອນນັ້ນເດຊັ້ນ ຈັ່ງຊັ້ນແຫຼະ. ຫຼືຍ່າງໄປນຳຖະໜົນຫົນທາງ ຍ່າງໄປນຳທົ່ງນາ ສູນຄິດ ສູນຢູ່ຜູ້ດຽວ ເຂົ້າໃຈບໍ່? ອີ່ຫຍັງ ຟັງດີໆ ຕົວພາເກີດພາຕາຍ ຕົວຄິດເດ້ ນຳສັນຍາຄວາມຮູ້ສຶກທີ່ບໍ່ພໍໃຈນັ້ນເດ້ ໄປຄິດນຳເດີ. ຕົວພໍໃຈກໍຊ່າງ ອັນນີ້ເວົ້າເລື່ອງຕົວບໍ່ພໍໃຈຊະກ່ອນ ສູນໃຫ້ເຂົາ. ເອີຍ ໃຄກູເຮັດຈັ່ງຊັ້ນຊະ ມື້ວານນີ້ ໃຄກູຕົບປາກມັນຊະ ອຸ້ຍ ໃຄກູອັນນັ້ນອັນນີ້ຊະ ໄປ ຕີນໄປຂ້ອງຫຍ້າແພລດ ມາຟາດພື້ນຕາຍຊ້ຳ ໄປນະລົກເດ້ນັ້ນ. ເຂົ້າໃຈບໍ່ລະບາດນີ້? ນັ້ນແຫຼະ ຈິດມີທີ່ຕັ້ງແມ່ນບໍ່ລະ? ຕັ້ງຢູ່ໃສກໍຕັ້ງກັບຄົນທີ່ເຮົາຊັງມື້ວານນີ້ແຫຼະ ຜິດກັນມື້ວານ. ຄວາມຄິດກໍປຸງແຕ່ງໄປ ເຫັນບໍ່? ນຶກຢາກເປັນແບບນັ້ນແບບນີ້ ຢາກໃຫ້ເຂົາຕາຍ. ຄວາມຮູ້ສຶກເກີດ ວິນຍານຮອງຮັບແລ້ວ ເຫັນບໍ່? ນັ້ນແຫຼະພົບເປັນດັ່ງພື້ນນາກໍເລີຍ ໝ່ອງມຶງຊິໄປເກີດ. ຄວາມຮູ້ສຶກນັ້ນແຫຼະ ຮູ້ຈັກບໍ່ລະ? ຄວາມຮູ້ສຶກເດີ ທີ່ພໍໃຈແລະໄມ່ພໍໃຈ ນັ້ນແຫຼະຄືພົບ. ມັນຊິແບ່ງແຍກອອກໄປດອກ ຊິໄປທາງກາມະພົບ ຮູບປະພົບ ຫຼືອະຮູບປະພົບ. ແຕ່ວ່າສ່ວນມາກມັນຈະໄປອະບາຍຍະພົບ. ສ່ວນມາກ